ເປັນໃດຕູ້ ມານັ່ງຖ້າຜູ້ສາວນີ້? ໂອ້ ນັ່ງຖ້າຜູ້ສາວກໍມາແລ້ວ ເພິ່ນກໍມາຢູ່. ມາແລ້ວແມ່ນບໍ່ບາດນີ້ນະ? ເພິ່ນວຽກເພິ່ນຫຼາຍ. ວຽກຫຼາຍບໍ່ແມ່ໃຫຍ່? ວຽກຫຼາຍແລ້ວ ຮັບຈ້າງເຂົາເຈົ້າກໍແມ່ນເນາະ. ຮັບຈ້າງແລ້ວເຮົາບໍ່ມີເງິນ ເຮັດໄດ້. ຈ້າງຫົວສົມຫົວແຊຊ່ອຍເຈ້. ຊ່ອຍເພິ່ນ. ພໍໄດ້ເງິນຊື້ຂະໜົມ ເຂົ້າຕົ້ມໃຫ້ລູກກິນນີ້ແຫຼະ ລາວກໍໄດ້. ໂອ້ ໄດ້ ກໍບໍ່ໄດ້ ຮັບຈ້າງອັນນີ້ບໍ່ ຫໍ່ອັນ ສົ້ມຊ່ອຍເພິ່ນ. ສົ້ມໝູ ສົ້ມອັນນີ້ແຫຼະເນາະ. ສົ້ມງົວກໍມີ ພໍໄດ້ 5 ໄດ້ 10 ນີ້ແຫຼະ. ຕູ້ພາຍນີ້ກິນສົ້ມງົວໄດ້ບໍ່ ຫຼືສົ້ມໝູ ກິນໄດ້ນະ? ຍັງບໍ່ໄດ້ຫໍ່ຊ້ຳລາວ. ຍັງບໍ່ໄດ້ຫໍ່ຊ້ຳ. ເຮົາຊິຫໍ່ແລ້ວແຫຼະ ລາວໄວ້. ຍາຍນັ້ນລາວໄວ້ຫັ້ນນະ. ສົ້ມງົວກໍລະຜັກນະ. ໂອ້ ໂອ້ ນັ້ນເນາະ. ສົ້ມງົວສົ້ມໝູ. ວຽກງານນີ້ຄືເວົ້າແຫຼະເນາະ ຖ້າບໍ່ເຮັດກໍບໍ່ໄດ້ ຫາເພິ່ນນີ້ແຫຼະ. ແຕ່ໄຮ່ແຕ່ນາອີ່ຫຼີ ພັດໄຮ່ນາຕາກ້ານີ້ເຮົາບໍ່ໄດ້ໄປໃກ້ຊ້ຳ. ໂອ້ຍ ໄປຄືກັນ ວານນີ້ເອົາໄປຈອບຢູ່ເດ້. ໂອ້ຍ ຢ້ານວ່າໄປຮອດລົດເປັດເອົາເຕີດອີກແນວໃດ. ອາໄສໄຮ່ໄສນາກັນເບິ່ງດີກວ່ານີ້ເນາະ ຟ້າຝົນກໍແນວນີ້ແຫຼະ ຈັກຊິໄດ້ດຳຫຼືຊິໄດ້ຫຍັງແຫຼະ. ຊິໄດ້ກ່ຽວຫຼືບໍ່ ບໍ່ແຫຼະປີນີ້. ຂອງມື້ນັ້ນນະ ມື້ນີ້ຟ້າຝົນກໍໄດ້. ຕອນນັ້ນບໍ່ນອມມາບັດຕົກເລີຍໆເນາະ. ອັນນັ້ນມັນຖືກຊ່ວງອັນນັ້ນ ຊ່ວງຝົນອັນນັ້ນ. ຄືມື້ນີ້ແຫຼະ ມາວ່າຫັ້ນ ປ້າ ແລ້ວກໍພາ ມື້ນີ້ກໍວ່າມື້ນີ້ ມື້ນີ້ກໍວ່າມື້ນີ້ ວັນທີ 5 ຍິບໆໄປຈັກເທົ່ານັ້ນຫັ້ນນະ. ຍັງບໍ່ຄອງໄດ້ກິນເຂົ້າກິນປາແລ້ວ ເຮົາຊິໄປບໍ່ໄດ້. ຄິດຊິໄປຫາແນວໃດ? ໂອ້ ວຽກການງານມັນກໍອຶດໃນເມືອງເຮົາ. ບັດໄປອັນນະ ຮັບຈ້າງ ອັນນະ ຊ່ອຍເພິ່ນ ໄປຊ່ອຍເພິ່ນແມ່ນບໍ່? ເພິ່ນໃຫ້ເງິນໃຫ້ຄຳ ແລ້ວກໍພໍໄດ້ຊື້ເນາະ ໄດ້ຊື້ໄດ້ຈ່າຍເນາະ. ໄດ້ຊື້ຜິດເປັນນົວນັ້ນແຫຼະ. ໄປວານນີ້ເພິ່ນກໍ 50. ໄປຊຸມື້ບໍ່ແມ່ໃຫຍ່? ໄປເຮັດນຳລາວຄູ່ມື້ເລີຍ. ເຮົາລາວໄປສົ່ງຄູ່ມື້ ໄປຂາຍຄູ່ມື້ແມ່ນບໍ່? ຕອນແລງລາວກໍໄປກັບລາວ ລາວຊວນໄປ. ໄປນາເຕີຍພຸ້ນ. ກາງເວັນກໍພາເຮັດ ແລະກາງເວັນນີ້ກໍພາຫາ ແລ່ອອກແລ່ໜັງມາ ແລ່ໜັງໝູ ແລ່ນ້ຳມັນມາ. ໂອ້ ເພິ່ນເຮັດສົ້ມໝູ. ສົ້ມໝູນຳ ສົ້ມງົວນຳ ເພິ່ນເຮັດສອງຊະນິດ. ຊິໄປຖ້າເງິນລູກເງິນເຕົ້າເນາະ ຝາກມາໃຫ້. ກໍຊິຝາກເງິນລູກເງິນເຕົ້າວ່ານັ້ນໄດ້ ເພື່ອເຂົາຊິໄດ້ເງິນແຕ່ລະເດືອນແຕ່ລະຫຍັງເຂົາ. ໂອ້ຍ ເພື່ອຊິເບິດເດືອນເນາະ ບໍ່ໄດ້ງ່າຍ. 30 ມື້ນີ້ບໍ່ໄດ້ງ່າຍເດ້. ເຈົ້າພຸ້ນ ຄືບໍ່ລະຄົນນະ ລູກໄປຫາວ່າມີແຕ່ໂທຫາ ເຂົາບໍ່ຫາວ່າຊິໄດ້ແຫຼະ. ຫຼາຍຄົນຢູ່ໃດ ເພື່ອຊິເບິດເດືອນເນາະ. ແມ່ນແຫຼະ. ແມ່ໃຫຍ່ກອກນີ້ລາວຢູ່ໃສ? ແມ່ໃຫຍ່ກອກ ຢູ່ໃນເຮືອນນະ ຊິໄປໃສ? ລາວບໍ່ໄດ້ໄປໃສເນາະ. ອອກຈາກນີ້ຈັ່ງແມ່ໃຫຍ່ອັນນີ້ແຫຼະ ໄປຫາແມ່ໃຫຍ່ກອກບາດ. ໄປອັນນັ້ນ. ລາວຢູ່ເຮືອນ. ເອົາ ລາວບໍ່ໄດ້ໄປໃສດອກແມ່ໃຫຍ່ກອກ. ແມ່ໃຫຍ່ກອກລາວບໍ່ນັ້ນເນາະ ແຕ່ຜູ້ບ່າວເພິ່ນນັ້ນ ຄືວ່າມື້ນັ້ນ ໄດ້ຍິນເຂົາເຈົ້າເວົ້າວ່າ ຕູ້ມີຫັ້ນຂີ່ລົດຖີບໂປໂຊອັນນັ້ນ ຢາກມາສົ່ງ ອັນນັ້ນໝໍນອມເວົ້າ ວ່າຢາກມາສົ່ງກ້ວຍໃຫ້ຜູ້ສາວສອງຫວີ. ໂອ້ໂຫ ເປັນແນວໃດ? ວ່າຄິດຮອດແຮງວ່າ. ເປັນແນວໃດ? ແຕ່ນ້ອງລາວວ່າ ພາມາສົ່ງບາດນີ້. ມາສົ່ງແລ້ວເພິ່ນວ່າເອົາມາກ້ວຍໃຫ້ຕານ້ອມຫັ້ນຫວີໜຶ່ງ ແຕ່ເພິ່ນເອົາມາໃສ່ໃຫ້ຜູ້ສາວເພິ່ນຫັ້ນ ຫວີໜຶ່ງ ສອງຫວີ. ສອງຫວີ. ແຕ່ເລີກກັນມື້ນັ້ນມາເທື່ອໜຶ່ງແລ້ວຊະ. ມາຫາກັນລະມາຕອນຄ່ຳໆ ມື້ເຮົາຢູ່ໃນນີ້ເດ້ ມື້ໄອ້ເຖົ້າ ອັນໝໍລຳພະຍາຍ້ອຍນັ້ນນະ. ມື້ນັ້ນບໍ່? ແລ້ວຕານ້ອມວ່າ ອັນ ຂ້ອຍເມືອແຕ່ຖ່າຍສາວຝົນວ່າ ໄປຮອດບັດລະປັ່ນລົດຖີບຂອງຈາກ ຈາກ ຈາກມາ. ໂອ້ ລາວໃຫ້ມາ ມາ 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 ລາວອົດບໍ່ໄດ້ ອົດບໍ່ໄດ້ແລ້ວ ອົດບໍ່ໄດ້ແລ້ວລາວວ່າ. ແລ້ວພາກັນມາສົ່ງບາດ ມາສົ່ງກ້ວຍ. ເຮົານະ ເພາະຄວາມລາວຄິດຮອດເນາະ. ປົກກະຕິແລ້ວ ຜູ້ສາວເວົ້າຄັກ. ຄັກແຫຼະ ບໍ່ແມ່ໃຫຍ່. ຈັ່ງໃດ ເປັນໃດມື້ນະ ຄາລົມຜູ້ບ່າວອັນນະຮະ ເປັນຈັ່ງໃດ ເປັນຕາຢູ່ບໍ່ ຜູ້ບ່າວເວົ້າພະຍາຍ້ອຍເປັນໆນັ້ນນະ. ຈັກແລ້ວ ເວົ້າຄືຊື່ໄປຈັກເນາະ. ນັ້ນແຫຼະ ຈັ່ງວ່າມາໂລດ ອັນນັ້ນແຫຼະ ອັນມາໂລດບໍ່ວົນຮອດນຳຕູ້ພາຍ ຕູ້ພາຍໂລດ ໂອ້ຍ ຈະນັ່ງໜ້າຈ່ອຍໄປ ໂອ້ຍ ຈັກເຮັດໄດ້ແລ້ວ ເພິ່ນກໍໃຫ້ເຮັດກິນເນາະ ເຮົາກໍເກງໃຈເພິ່ນບໍ່ໄດ້ ເພິ່ນເຄີຍມາແລ້ວ ເພິ່ນມາເທື່ອໜຶ່ງແຫຼະ ໂອ້ ສອງເທື່ອ ສອງເທື່ອນີ້ແມ່ນບໍ່? ແມ່ນ. ນີ້ ນີ້ ລືມຮອດຜ້າແພຜູ້ບ່າວ. ຜູ້ບ່າວຈັກບໍ່ໂຕນີ້ ຜູ້ແພໂຕນີ້ນະ ຫຼືວ່າຜູ້ບ່າວໂຕ ແຕ່ວ່າ ໂຕ ຜູ້ພະຍາ ຜູ້ບ່າວບໍ່ ຜູ້ບໍ່ພະຍາຫັ້ນນີ້. ຜູ້ບໍ່ພະຍາຫັ້ນບໍ່ ຜູ້ນັ່ງໃກ້ໆຫັ້ນບໍ່? ຂອງຈັນວານ. ແມ່ນບໍ່? ລືມຮອດ ແຕ່ວ່າແຕ່ລະພາກັນຜູ້ສາວໄປຈັກລາວ. ແຕ່ວ່າອັນ ແລ້ວເພິ່ນເອົາໄປອັນນັ້ນກັບໄຜມື້ນັ້ນ ເພິ່ນບໍ່ໄດ້ສົ່ງບໍ່? ໂອ້ ປ້າແມ່ເມຖາມຫາ ໂອ້ ຖາມນຳຂ້ອຍ ເຂົາວ່າຈັກແລ້ວ ເຂົາວ່າຈັນວານແລ້ວເອົາກັບໄຜ ແລ້ວພາກັນໄປໄຕ່ກອກຢາ ແລ້ວວ່າຊິໄປດັງໄຟນີ້ ແລ້ວບໍ່ໄດ້ສົ່ງຄືນ ແລ້ວລາວຂ້ອຍລຸກມື້ເຊົ້ານີ້ວ່າຈະໜຶ້ງເຂົ້າບໍ່ແຫ້ງ. ກໍບໍ່ໄດ້ຈັກ ເຮົາກໍຄົນບໍ່ໄດ້ ຄົນກັບໄຜເນາະ. ບໍ່ໄດ້ສູບສູບຢາເນາະ ແລ້ວກັບໄຜກໍບໍ່ໄດ້ຖືໄດ້ໄຜຄືກັນນະ. ແລ້ວລາວວ່າຖາມໃຫ້ແດ່ເດີ ຍາຍເມວ່າຖາມໃຫ້ແດ່ ຄັນບໍ່ມີໃຫ້ລາວຊື້ສົ່ງຄືນຂ້ອຍເດີ. ຖາມນຳໃຜ? ຖາມນຳຂ້ອຍ. ບໍ່ແລ້ວ ຖາມນຳຈັນວານ. ຈັນວານ ຈັນວານເອົາໄປແມ່ນບໍ່ມື້ນະ? ຜູ້ບ່າວອັນແມ່ໃຫຍ່ຫົ່ມນີ້ ໂອ້ ເພິ່ນຈະເວົ້າແຕ່ພະຍາໃສ່ກັນມື້ນະ ພິລຶກອີ່ຫຼີ. ຕູ້ພາແລ້ວຈົນນັ່ງເຮັດເຊເວຢູ່ເພິ່ນ ເຈົ້າເວົ້າເນາະ ເວົ້າ ເຂົາເຈົ້າເພິ່ນມີແນວເວົ້າອີ່ຫຼີເນາະ. ເວົ້າໄດ້ເວົ້າດີອີ່ຫຼີໃດ໋. ຄົນນັ້ນກິນເມົາແລ້ວກໍບໍ່ເວົ້າແລ້ວ ຄວາມເວົ້າເນາະ. ໃນມື້ນັ້ນກໍຈົນຢາກຕຳອັນລາງອັນລົດຊະພົນນັ້ນ ກົ້ນມາຫັ້ນ. ເພິ່ນວ່າໄປຊື້ເຫຼົ້າແດ່ບອກ ເຈົ້າເມົາແລ້ວເຈົ້າເວົ້າ. ເພິ່ນນັ້ນໄປແລ້ວ ໂອ້ຍ ເຂົາວ່າຫຼີກໄກໆ ນຶກວ່າໄປໂດນຊະກົ້ນລົດໄຖຊະພົນຫັ້ນ. ມາ ມາ ຊິຕົກມາ. ລາວເວົ້າຊື່ລາວ ເມຍກໍມີ ມີຄົນມັກກໍເອົາ ລາວວ່າ ລາວວ່າປາກນຳ ລາວວ່າຂ້ອຍຄົນຫຼິ້ນຄົນມ່ວນ ລາວວ່າ ແມ່ນລາວວ່າ ລາວວ່າ ຈັນວານນະບໍ່ມີເມຍອີ່ຫຼີນະ. ຈັນວານ ມັນບໍ່ມີ ເຖິງວ່າຈະຊິອັນນັ້ນບໍ່ເນາະ ໄຫວຢູ່ບໍ່ເນາະ. ຜູ້ສາວນີ້ຄືວ່າໄປອຳລຳອຳລຳ ເວົ້າຍາມໃດ ມາຂ້ອຍຊິຫອມເຈົ້າ. ໂອ້ ອີບ້າ ເຂົາວ່າ ອັນນັ້ນໄດ໋ ຈັນວານນັ້ນໄດ໋. ໂອ້ ແລ້ວຂ້ອຍລະວ່າ ຫອມກໍຫອມ ເອົາມານຳແມ່ເງິນ. ນັ້ນນະ ໂອ້ ເວົ້າຊີ້ແລ້ວຕົວເອງກໍໄດ້ ແພງຫຍັງເນາະ. ເອົາເລີຍ ຄັນຢາກຫອມເອົາມາເງິນ. ໂອ້ ເພິ່ນກໍ ຂ້ອຍຊິຈົກ ໂອ້ ວ່າ ຜູ້ບ່າວຢາກຫອມ. ໂອ້ ໂອ້ ທະເລ ແຕ່ເດັກກໍວ່າ ຢ່າເກງໃຈ ເຮົາເອົາໂລດນະ ເຮົາເນາະ. ມັນກໍມີເງິນໃບພັນບາດ. ໂອ້ ແຕ່ຂຶ້ນນີ້ຈະ ໂອ້ຍ ເມຍຈ້າ ເງິນເຈົ້າເທົ່ານັ້ນ. ອ້າວ ບໍ່ເອົາດອກ ເມຍເຈົ້າຊື້ຢູ່ຊື້ກິນ. ໂອ້ ຂະໜາດໃດ ພໍແລ້ວເນາະ ແລ້ວອາຈານກໍໄດ້ ລາວກໍພໍແລ້ວ. ນີ້ກໍໂທມາເອງ ເພິ່ນວ່າ ໂອ້ຍ ກັບໃຜ ຂ້ອຍຈະໄປສົ່ງໃຫ້ດອກ ຂ້ອຍຈະຊື້ໃຫ້ ແລ້ວຂ້ອຍຈະ ມາແລ້ວແມ່ ເຂົາມາໂທມາອີກ ມາແລ້ວແມ່ ເວົ້າ ບໍ່ໂທນັ້ນແຫຼະ ມາແລ້ວປາກໂພໂວໂວຢູ່. ເຂົາບໍ່ເມົາ ເຂົາກໍບໍ່ໂພກັນແລ້ວດອກ ມາແຕ່ລາວ ລາວບໍ່ໂພດອກ. ໂທມາແລ້ວ ຈະນອນພົບກັນຢູ່ເຮືອນແມ່ນບໍ່ກອກວ່າຊີ້. ມື້ນັ້ນລາວໄປໃສ່ໄອ້ນາຍ ນາຍແມ່ປະຄາມນັ້ນນະ. ໂອ້ ມື້ນັ້ນ ມື້ເຮົາຢູ່ໃນນີ້ ໂອ້ ກໍລະຢືມລົດເຖົ້ານັ້ນເດ້. ລົດເຖົ້າໝໍລຳພະຍາ. ໝໍລຳພະຍາ. ແລ້ວກໍເວົ້າຂະໜາດ ແລ້ວກໍ ໂອ້ຍ ສົ່ງສຽງມາອີກ ໂອ້ຍ ເຂົາວ່າ ເຖົ້ານັ້ນກໍໂທແຊັດມາຫາເຈົ້ານະ. ເຈົ້າມີເມຍແລ້ວ ແຕ່ວ່າຊິເອົາເມຍ ຂ້ອຍຢາກຫຼິ້ນຊິບໍ່ໄດ້ບໍ່ ລາວວ່າ. ໂອ້ ບໍ່ແລ້ວເນາະ ເຖົ້ານັ້ນກໍເນາະ. ໂຫດອີ່ຫຼີ. ຄົນລາວຊິເອົາໃຜແລະ ຜູ້ສາວກໍໄດ້ລະ ຢ້ານຫຼາຍໃຈ. ແລ້ວລາວກໍບອກຢູ່ ລາວວ່າ ຂ້ອຍມີເມຍແລ້ວ ຂ້ອຍຄົນມັກຫຼິ້ນມັກມ່ວນ ລາວວ່າ. ລາວກໍບໍ່ໄດ້ຕົວະດອກ. ໂອ້ ລາວບໍ່ຕົວະດອກ. ລາວບໍ່ຕົວະດອກ ພໍ່ໃຫຍ່ນັ້ນນະ. ເດີນເຂົ້າມາ ເຈົ້າຢູ່ໃສນີ້? ຂ້ອຍນອນຢູ່ນາ. ມາແມ່ ມາແມ່ ເພິ່ນເອີ້ນ. ໂອ້ ໂພດໂພເນາະ. ຂ້ອຍຂີ່ລົດບໍ່ເປັນ ຕົວເອງວ່າຊີ້. ຂ້ອຍຂີ່ລົດເປັນ ບໍ່ຮູ້ຊິມາຮອດ ຕູ້ພາຍແລ້ວຕົວນັ້ນນະເນາະ. ບໍ່ ລ້ຽງໝູໄວ້ຖ້າເຈັກບໍ່ຕູ້? ຢ້ານຢູ່. ຢາກເຂົາເຈົ້າແຫຼະເນາະ. ມັນຈະບຸນໃຜໄດ້ແຫຼະ. ລາງເທື່ອກໍໄດ້ກັນກໍມີເນາະ. ເວົ້າບໍ່ໄດ້. ລາງເທື່ອເຈົ້າບັດຢູ່ນີ້ເນາະ ເຈົ້າບໍ່ໄດ້ຢູ່ໄກ ເຈົ້າຢູ່ໃກ້ໆນີ້ ເຈົ້າມາຈອບແລງຈອບເຊົ້າຢູ່ ຈອບເຊົ້າຈອບແລງກັນ ບາງເທື່ອພັດໃຈອ່ອນຊະເນາະ. ໂອ້ຍ ເພາະວ່າ ໃຈອ່ອນແລ້ວກໍເວົ້ານຳກັນ ແລ້ວກໍມັກນັ້ນແຫຼະ. ເວົ້າບໍ່ໄດ້ນະ ເວົ້າບໍ່ໄດ້ເດ້ເຮີ້ຍ. ເຂົາວ່າຮັກແທ້ແພ້ໄລຍະທາງບໍ່ເຫັນນະ. ແພ້ໃກ້ຊິດ ມັນໃກ້ຊິດກັນນະ ພັດມາກັບແພ້ຜູ້ໃກ້ຊິດແລ້ວບາດນີ້. ຫາກກໍຫຼາຍອັນຄົນຢູ່ນະ ຢູ່ໃກ້ໆກໍຫວງໄຂ່ໄວ້ຊິ ບັດສຸດທ້າຍເຂົາເອົາໄຂ່ໄປກິນກໍມີ. ກໍຫຼາຍກໍລະນີຢູ່ໃດ໋. ເອົາແຕ່ໃຈເນາະ. ຄືໝູ່ເວົ້າວ່າ ຍາດແຫ່ງສີ່ຄືຕຸມີບໍ່ ເອົາແຕ່ແມ່ຍິງເຂົາເຈົ້າເລືອກໄດ້ຂອງນັ້ນນີ້. ແມ່ນແຫຼະ. ແມ່ຍິງເຂົາເຈົ້າມັກ ເຂົາກໍເອົາຜູ້ນັ້ນໄດ້. ແມ່ນໆໆ ແຕ່ຊິຫວງໄວ້ກໍບໍ່ໄດ້. ຄືແມ່ນບໍ່ກອງເວົ້ານັ້ນກໍແນວໜຶ່ງ ກໍຄືແນວໜຶ່ງ. ລາວເພິ່ນວ່າ ໃຜມາຂໍກ່ອນເອົາຜູ້ນັ້ນ ອ້າວ ເຮົາບໍ່ເຮັດບໍ່ໄດ້ເນາະ. ຕົກ ກໍຖືວ່າໃຫ້ໝູ່ ໃຫ້ໝູ່ເອົາເສຍກ່ອນ. ບໍ່ມີ ກໍວ່າ ໂອ້ຍ ເປັນອັນຕັດໜ້າສ່ຽວບໍ່ແມ່ນ ຄະແນນໂຕໃດ ໂຕກໍແຮງບໍ່ມີໃຜ ບໍ່ມີໃຜເຮັດແຮງເຮັດງານ. ແມ່ນແຫຼະ. ຈັ່ງວ່າ ຈະວ່າລົງໄປສົ່ງຜົວ ຊິແມ່ນເນາະ ຂອງຜູ້ສາວກໍມາໂລດ. ຄ່າດອງຄ່າແດງລາວກໍຫຼຸດລົງຊ່ຳນັ້ນແຫຼະ ເຮົາວ່າ. ຕົວຊິຊ່ຳໃດເນາະ ດິນດຽວກັບເງິນ 5 ລ້ານ ເອົາເດີ. ໂອ້ ຕົກລົງກັນໄດ້ ແມ່ນບໍ່ກະຫັ້ນນະ. ຕົກລະ ຕົກລົງກັບພະຍາມີຫັ້ນ. ຕົກລົງ ຕົກລົງຮຽບຮ້ອຍແລ້ວໄດ໋. ເງິນ 5 ລ້ານ 5 ລ້ານ ໂອ້ ຈັ່ງວ່າແນວນັ້ນ ເວົ້າເນາະ ເຮົາວ່າກະບໍ່ຊ່ຳນີ້ນະ ບໍ່ມີບ່ອນດອກ. ແມ່ນ ລາວກໍເວົ້າແລ້ວເດ້ ລະແມ່ໃຫຍ່ກອກວ່າ ໝົດບ້ານນີ້ຖືກທີ່ສຸດກໍແມ່ນຂ້ອຍນີ້ ລາວວ່າ. ຄຳກໍສະລຶງດຽວໜຶ່ງ ເຮົາວ່າ. ເທົ່ານັ້ນແຫຼະ ບ້ານນະ ຂໍແລ້ວກໍຍັງຍາມໃດຈະໄດ້ກິນດອງເນາະ. ຂໍເປັນຮີດເປັນຄອງກໍແລ້ວ ເຮົາວ່າ. ເງິນຄັນຂໍກໍ 2 ລ້ານ ເງິນນັ້ນບົດບັນທຶກກໍຄົນລະເຄິ່ງກັບແມ່ຍິງ. ຕະກີ້ໃຜກໍວ່າຢ້ານຄວາຍຂວ້ຳຫົວຜີບໍ່ ເຮົາເວົ້າແລ້ວ ກໍວ່າແຕ່ມີຜູ້ມາລົ້ມ ເຂົາຂ້າງົວຄວາຍມາລົ້ມໃນຄໍ ແລ້ວກໍເອົາເປັນພູດກໍໄດ້ ຕົວຂວ້ຳຫົວຜີ. ອໍ ລາວຈະໄດ້ຜ່ອນໃຈ ແລ້ວບໍ່ມີກໍໄດ້ ບໍ່ແມ່ນວ່າຊິຈູງໃຫ້ເປັນໂຕໂລດ. ປ້າ ຕະກີ້ລາວໂລດຢ້ານອັນເອົາຄວາຍມາຂ້າໃນເຮືອນງານຫັ້ນນະ ຢ້ານຕົວນັ້ນ. ກໍຢາກກິນຄວາຍເນາະ. ບໍ່ ກິນຫຍັງກໍໄດ້ ເວົ້າວ່າຄວາຍຂວ້ຳຫົວຜີຫັ້ນນະ. ບັດຜົນສຸດທ້າຍນະ ມັນບໍ່ແມ່ນແນວນັ້ນ. ມີຄົນຊິຂ້າຊິຫຍັງ ເຮົາມາລົ້ມໃນຄອກເພິ່ນ ໃຫ້ມັນຮ້ອງແອ ເຮົາເອົາພູດກໍໄດ້. ເພາະອັນນັ້ນລະ ຂ່າວເພິ່ນຈະກ່ອນຈະເຮັດດອງ ໂຕເຮັດດອງນີ້ ໂຕນີ້ເຂົາບໍ່ໄດ້ໄລ່ ເຂົາບໍ່ຖອກບັນທຶກໄດ້. ໂອ້ ໂຕຂ່າວ ອັນຄວາຍ ແຕ່ວ່າເຮົາເປັນພູດກໍໄດ້. ເຮົາບໍ່ ເຮົາກວ້າງຂວາງເປັນຫົວກໍໄດ້ເນາະ ກັບພູດ. ເຮົາບໍ່ກວ້າງກໍເອົາແຕ່ພູດແລ້ວກໍແລ້ວ ຫຼືວ່າເອົາຫູເອົາຫາງມັນນ້ອຍໆ ພໍໄດ້ຂ່າວ. ເພາະເຂົາບໍ່ໄດ້ໄລ່ ເຂົາບໍ່ບັນທຶກໂຕນີ້ນະ. ພາໄປເຮັດອັນນັ້ນບໍ່ແມ່ໃຫຍ່ ຄວາຍ ເຈົ້ານະ ຂວ້ຳຫົວຜີ. ພາໄປບໍ່ ຫຼືວ່າອີກຈັກໜ້ອຍກ່ອນບໍ່? ຈັກໜ້ອຍກ່ອນ. ມັນບໍ່ແມ່ນ ບາດນີ້ໄດ້ຂ່າວຕົວນີ້ຊະກ່ອນ ແລ້ວຈັ່ງໄດ້ຕົກລົງຂາດອັນມື້ກິນດອງໄດ້ແນວນັ້ນໄດ໋. ເຂົາບໍ່ໄດ້ຂ່າວແລ້ວແລ້ວ ບໍ່ ເຮັດດອງບໍ່ໄດ້. ເປັນເອົາແຕ່ເຮືອນເຂົາເຈົ້າ ເຂົາເຈົ້າກໍຍອມຢູ່. ໂອ້ ເຮືອນຜູ້ອື່ນບໍ່ໄດ້ໄປເນາະ. ບໍ່ ຄືເຮືອນຂ້ອຍນີ້ກໍເຮືອນຜົວຂ້ອຍນີ້ ຄືເຂົາຊຸດວ່າຂ້ອຍເອົາຜົວນີ້ກໍໃຫ້ຜູ້ນີ້ນີ້ ເອົາງົວໃຫ້ຕົວໜຶ່ງ ຈ້ຳອອກແລ້ວກໍແລ້ວ. ຂ້ອຍກໍແນວນັ້ນ ຢ່າເວົ້ານະ ເຂົາເມືອເຮືອນຜົວເດ້. ບາດນີ້ຜູ້ຜົວມັນກໍບໍ່ຢາກໃຫ້ແລ້ວເນາະ. ຜູ້ຜົວໃໝ່ກໍຍາກອີກເຈົ້າ ເຂົາເຈົ້າເວົ້າ. ອ້າວ ບໍ່ໃຫ້ຈັ່ງໃດ ຮີດກໍເຈົ້າກິນໃນນ້ຳກໍເຈົ້າ. ຮີດກໍແລ້ວແຕ່ເຂົາແຫຼະ ໂອ້ຍ ເຂົາໄປແຕ່ງເຈົ້າລະ.